Ramchung ramleng in The Chin Post tha kan petu nulepa hawikom dawt nan dihlak nan dam cio hna maw? Tutan ah hin Dr. Lian Hmung Sakhong interview in tuahmi kha a herhnak a ṭha ka tinak zawn tete ka van lak i makha react kan van tuah lai, kan van zohṭi hna lai. Kawl holh in an tuahmi si caah Kawl holh a thei lomi hna caah khan siaherhnak he a chimmi chungin a biapimi atu lio kan dothlennak he aa pehtlai deuhmi te kha ka van lakmi si. Mi hi amah a tuanbia ramkhel i a rak i telnak, cun university a rak kai lio i miphun ca an cawlcanghnak tampi ngaih a nuammi, theih awk a ṭhami tampi um nain mah kha cu tutan kan dothlennak he a van i hlat deuh, a van i pehtlaih deuh rih lo, a van i pehtlaih deuh lo caah khan a sau lai caah mah vialte kha ka van lanh ta lai i tutan kan dothlennak he aa pehtlaimi deuh te kha biapi deuh in ka van lak lai. Cun a chimmi kha a dihlak in van leh si loin a herh ko tiah ka ruahmi tete hna lawng kha ka van leh lai. A ruang cu video a sa lai, a sau lai caah khan ti. Mah interview hi VOC, Voice of Chinland timi media nih interview an tuahmi kha a si i anmah video chungin ka van lakmi si ti kha VOC kha credit van pek ta hna ka duhmi si. Okay, si ahcun a biachimmi kha van ngai hna usih law karlak ah kan herh ning tein kan van leh pah lai. ဟာကျွန်တော်တို့ NUG အနေနဲ့ကတော့ဗောလေဟိုဒါဒီမှာပွင့်ပွင့်လင်းလင်းပြောရရင်ကျွန်တော်တို့ဟို Federal Democracy Charter ရေးဆွဲပြီးတဲ့နောက်ပိုင်းပြီးပြီးချင်းပဲကျွန်တော်တို့အသွင်ကူးပြောင်းရေးကာလဖွဲ့စည်းပုံအခြေခံဥပဒေရေးဆွဲဖို့လိုတယ်ဆိုတော့ကျွန်တော်တို့ကတင်ပြခဲ့တယ်။ပြီးတော့အဲ့ဒီကြားထဲမှာလည်းပဲကျွန်တော်တို့2022အာ April လလောက်ကနေပြီးတော့နှစ်ကုန်ခါနေ့အထိကျွန်တော်တို့အာအသွင်ကူးပြောင်းရေးကာလရောက်လာလို့ရှိရင်လိုအပ်တဲ့အပြင်ဆင်တွေပေါ့ဆောင်ရွက်ဖို့လိုတယ်ဆိုတော့ကျွန်တော်တို့ပြင်ဆင်မှုတွေလုပ်ခဲ့တာရှိပါတယ်။ဒါ transitional arrangement လို့ခေါ်ပါတယ်။သွင်ကူးပြောင်းရေးကာလစီမံတွေကိုကျွန်တော်တို့လုပ်ခဲ့တယ်။နောက်ပြီးတော့2022အာ August လမှာ A zeidang kan van kal hlan te ah khan te Dr. Liam Hmung Sakhong kan theih bantukin kanmah Chinmi Chinmi phun huap lawng si loin Kawlram pumpi huap in tlangcung miphun dang hna zong siseh, Kawl miphun hna lak zong ah siseh, ramkhel lei a hleice in federal kongkau ah hin cun bochan bikmi, hngalh bikmi, min ngei bikmi pakhat a si i A caṭialmi hi cauk tampi a ṭial cang i a caṭialmi chung ka relmi zong tampi um i kan Kawlram tuanbia democracy le federal he ai pehtlaimi i kongkau ah hin cun ka rel cangmi cauk lakah hin cun a ṭialmi hi a tling bik i a ṭha bik tiah hin keimah pumpak zong nih ka ruahmi si. Le amah bantukin kan Lai kan Chinmi chungin amah bantuk mifim thiamsang ram le miphun dawtnak taktak a ngeimi minung kan ngeih hi kan vanṭhatnak pakhat, miphun dang hna hmai zongah kan hmaihngalnak pakhat a si timi te kha ka van leh ka van chim ka van tenh ta duhmi si. Atu nai van chim bantuk khan NUG nih atu bantukin co minung hlan nih nawlngeihnak a van lak i NUG an van dirh le cangka khan Federal Charter timi kha a rianrannak in an tuahmi kha si. Cu Federal Charter an van tuah khawh khan hika Dr. Lian Hmung Sakhong hi Federal Yiya Pi Thawng Suwanci a si bantuk khan ka caan karlak caan karlak ukhruainak phunghrampi ciakala ciakala chekhan phoihsi pung kha kan herh e timi kha amah hi a chuahpitu hna lakah ai tel. Asinain cu ciakala phoihsi pung a chekhan a chekhan upre kha a chep phoihsi pung kha tutiang kha an an tlamtlinh kho rih lo tinak si i mah kongkau a van chimmi kha a si. A biachimmi kha kan van ngai rih hna lai i theih ṭhami, hngalh ṭhami tampi kan van theih chap ko lai. အသွင်ကူးပြောင်းရေးကာလဖွဲ့စည်းပုံအခြေခံဥပဒေရေးဆွဲမယ်ဆိုပြီးတော့ကျွန်တော်တို့ကော်မတီဖွဲ့တယ်။ဒါပေမဲ့ November လမှာအဲ့ဒီကော်မတီမှာဟိုသဘောထားတွေမတိုက်ဆိုင်လို့ပေါ့လေ။စစ်မတူးနိုင်ပဲနဲ့တိတ်ဆုတ်သွားတယ်။ A poi ngai mah zawn te kha ti. I mah ciakal ah tincan karlak ukhruainak phunghrampi sertu ding kha ah committee zong cu an dir nain mah committee kha hmuhning ruahning i khah lo ruangah khan a rawk a van timi kha si. Zei ruang dah a rawh timi kha van chim chih hnga ma kan van ngai tuah lai. ဆိုတော့ တိဆုသွားပြီးတော့ NUCC အောက်မှာ ဖွဲ့စည်းလိုက်တဲ့ TCWG အလုံးမဖြစ်ဘူး။ စစ်မသွားနိုင်ခဲ့ဘူး။ ဆိုတော့ ဒါပေမဲ့ အဲ့ဒီကာလမှာ ကျွန်တော်တို့ NUG မှာတော့ အာအဲ့ဒီ NUCC မှာ ကျွန်တော်နဲ့ အာဒုတိယဝန်ကြီးတဦးပါပါတယ်။ ဆိုတော့ ကျွန်တော်တို့ကို အထောက်အကူပေးဖို့ဆိုပြီးတော့ ကျွန်တော်က cabinet မှာတင်ပြီးတော့ ကော်မတီတစ်ခုဖွဲ့ခိုင်းလိုက်ပါတယ်။ အဲ့ဒီကော်မတီက TCPC လို့ခေါ်တယ်။ Transitional Constitution Preparation Committee ပေါ့။ အဲ့ဒီကော်မတီထဲမှာ ဝန်ကြီး ဒုတိယဝန်ကြီး 14 ဦးပါပါတယ်။ ဆိုတော့ ဒီကျွန်တော်တို့ကော်မတီကတော့ NUCC ဘက်မှာ ဟိုတိဆုမှုရှိပြီးတော့ အလုပ်မလုပ်နိုင်ပေမဲ့ ကျွန်တော်တို့ NUG မှာတော့ အလုပ်လုပ်နိုင်တယ်။ ဆက်ပြီးတော့သွားတယ်။ ဆိုတော့ ကျွန်တော်တို့ Transitional Constitution အသွင်ကူးပြောင်းရေးကာလဖွဲ့စည်းပုံအခြေခံဥပဒေကို ရေးဆွဲပြီးတော့ 2023 April လ 4 ရက်နေ့မှာ ပြီးသွားပါတယ်။ ဒါကို ကျွန်တော်တို့ cabinet ကိုတင်တယ်။ ဆိုတော့ cabinet တင်ပြီးတော့ cabinet မှာ သမ္မတကြီးနဲ့ ဝန်ကြီးချုပ်ကြီးတို့က ကျွန်တော်တို့ကို ဘယ်လိုလမ်းညွှန်တယ်လဲဆိုတော့ federal စနစ်ဆိုတာ ကျွန်တော်တို့တိုင်းပြည်မှာ မရင်းနှီးသေးတဲ့စနစ်ဖြစ်တယ်။ ထို့အတွက်ကြောင့် ဝန်ကြီး ဒုတိယဝန်ကြီးအားလုံးက ဒီ federal စနစ်နဲ့ ရင်းနှီးတဲ့တယ်။ ဒီဖွဲ့စည်းပုံအခြေခံဥပဒေ ကျွန်တော်တို့ရေးတဲ့ဟာကို ဝန်ကြီး ဒုတိယဝန်ကြီးတွေကို ရှင်းပြတဲ့ process တစ်ခုလုပ်ပါဆိုပြီးတော့ လုပ်လိုက်တော့ April လ 9 ရက်နေ့ကနေပြီးတော့ June လကုန်တဲ့အထိပေါ့လေ 12 ပတ်တိုင်တိုင် ကျွန်တော်တို့ရေးထားပြီးသားကို ဆွေးနွေးကြတယ်။ ဒီဆွေးနွေးပွဲ တကယ်ကိုအကျိုးရှိတယ်။ အားလည်းအားကောင်းတယ်။ ဝန်ကြီး ဒုတိယဝန်ကြီး တော်တော်များများလည်းပါတယ်။ ကျွန်တော်တို့တစ်ခါဆွေးနွေးရင် 3 နာရီသတ်မှတ်ပေမဲ့ တစ်ခါလေကျတော့ 9 နာရီ 6 နာရီကြာအထိ ဆွေးနွေးတာအများကြီးပဲ။ ဆိုတော့ အဲ့ဒါနဲ့ ခုနပြောသလိုပေါ့လေ ကျွန်တော်တို့ ဒုတိယမူကြမ်းပြီးတယ်။ အဲ့ဒီဒုတိယမူကြမ်းကို cabinet မှာ ကျွန်တော်တို့ အစိုးရဖွဲ့အစည်းအဝေးမှာ တင်ပြပြီးတော့ ကျွန်တော်တို့ ဟိုမှတ်တမ်းတင်နိုင်တယ်။ အတည်ပြုတ်တာကျတော့ ကျွန်တော်တို့ NUG ကလုပ်လို့မရဘူး။ ဒါကတော့ ပြည်သူ့ညီလာခံကပဲ တည်ပြုတ်ရမယ်ဆိုတာ charter မှာပါထားတဲ့အတွက်တော့ ကျွန်တော်တို့ အတည်ပြုတ်တဲ့ အစိုးရအတွင်းမှာ တည်ပြုတ်တဲ့သဘောတော့လုပ်တာပေါ့နော်။ မှတ်တမ်းတင်ခြင်း ကျွန်တော်တို့လုပ်တယ်။ အဲ့ဒါနဲ့ ခုနပြောသလို ကျွန်တော်တို့ September လ 10 ရက်နေ့မှာ NUCC ကိုတင်လိုက်တယ်။ ဆိုတော့ ဒီ process ကတော့ အခု ပြည်သူ့ညီလာခံ ဒုတိယကျင်း ပြည်သူ့ညီလာခံပြီးမှ ကျွန်တော်တို့ NUCC ရဲ့ TCWG ပြန်ပြီးတော့ လှုပ်လှုပ်လာတယ်။ ပြန်ပြီးတော့ ကျွန်တော်တို့ခုဆွေးနွေးနိုင်တယ်။ ခုဒီ TCWG က ပုံမှန်လေး ကျွန်တော်တို့လှုပ်လှုပ်နိုင်တယ်။ ခုနောက်ပိုင်းဆိုရင် ကျွန်တော်တို့ online စည်းဝေးတာမကဘူး ကျွန်တော်တို့ မြေပြင်မှာ ကျွန်တော်တို့ in person လူချင်းတွေ့တဲ့စည်းဝေးပါ ကျွန်တော်တို့လုပ်နိုင်တယ်။ တိုးတက်မှုတွေ တော်တော်များများရှိပါတယ်လို့ အဲ့ဒီအတွက်ကြောင့် ဒီလုပ်ငန်းကတော့ ကျွန်တော်တို့ဘက်မှာ အောင်မြင်မှာပါဆိုပြီးတော့ ကျွန်တော်ပြောချင်ပါတယ်။ ဆရာမရဲ့ဒု A chimmi kha a tawinak in kan chim si ahcun atu caan karlak phunghrampi kha amah hruainak in mah cucu tuah a si i mah khakha ṭuanvo ngeitu hna sinah an chuahpi. Ṭuanvo ngeitu hna nih kannih kan ram hi bantuk federal democracy a hmang balmi kan si lo tikah ai fiang lomi tampi an um lai. Mah ca cun kha bantuk pawl kha ministry kip i vunci le a changtu te duh vunci pawl hna sinah khan chimfiannak a caan zeimawzat nei ta u law an ti hna i zarh 12 chung mah khakha chimfiannak an tuah i an na ceih khate an na ruah khate khan caan khat zeimawzat an lak hnu ah khan atu kha ṭuanvo ngeitu hna sin ah an ap ṭhan cang. Asinain mah khakha an UCC zong nih siseh an UG zong nih siseh mah phunghrampi kha fehter khawh a si lo. Pitu Ngila Khan timi mipi tonpumhnak tuah i cu ahcun mipi nih thlahmi mipi nih thlahmi palai hna nih mah kha an fehter ding ka si. Le mah cucu an tuah kho rih lo tinak kha si i zeitik dah kan tuah khawh te hnga an van tuah khan cun atu an UG nih hin caan karlak ukhruainak uknak phunghrampi kha tlamtling te an lim khawh si ahcun zeimawzat cu dothlennak caah khan hmual a ngei lai i sullam a ngei lai timi te kha karlak te ah khan kan chim chih ka duhmi si. ဒုတိယမေးခွန်းက ကျွန်တော်မေ့သွားတယ် ပါလဲမသိဘူး။ အော် ဒုတိယ ဟုတ်ကဲ့ မြန်မာနိုင်ငံရဲ့အခြေအနေရပေါ့နော် တချို့ကလည်း democracy ရေးကိုအဖြစ်တယ် တချို့ကတော့ federal ပေါ့ democracy federal ဆိုပြီးတော့လေ ဆောင်ရွက်တင်တယ်ဆိုတာမျိုးကို သဘောထားမျိုးမျိုးတွေနဲ့သူတို့ကပြောကြတာတွေရှိတယ်ပေါ့နော်။ အဲ့ပုံမှာဆရာရဲ့ ဒါသမိုင်းနဲ့ချီတဲ့မိ Mah biahalnak te kha a biapi ngai i a ruang cu democracy timi le federal timi hi ai dangmi si. Asinain hmunkhat ah hmanṭi lengmangmi biafang zong si fawn. Federal democracy tiin hmanṭi zong si i cheukhat ahcun democracy lawng hman si, cheukhat ah federal lawng hman si. Kha federal le democracy timi hi khuazei he dah biapi deuh, khuazei he dah tuah hmasa deuh, hman hmasa deuh awk si ti bantuk kha mipi nih hmuhning kha ai dang cio i mah kongkau he pehtlai khan federal maw a biapi deuh, democracy dah a biapi deuh, asiloah a pahnih in hmanṭi dah a ṭha bik timi kong kha a van chim lai i mah zawn te hi a biapi ngaingai, ṭha tein rak ngai hna usih tiah sawm hna. ခွန်ပါပဲ သမိုင်းနဲ့ချီတဲ့မေးခွန်းပါပဲ ဆိုတော့ ကျွန်တော်တို့ လွတ်လပ်ရေးရပြီးတော့ ပင်လုံစာချုပ်ချုပ်ဆိုတုန်းက ဒီမိုကရေစီနဲ့ ဖက်ဒရယ် အဲ့နှစ်ခုက ပင်လုံစာချုပ်မှာ နှစ်ခုစလုံးပါတယ်။ ဖက်ဒရယ်ကိစ္စ ပင်လုံစာချုပ် အပိုဒ် 5 မှာပါတယ်။ ဒီမိုကရေစီကိစ္စ ပင်လုံစာချုပ် အပိုဒ် 9 မှာပါတယ်။ ဒါပေမဲ့ ကျွန်တော်တို့ ပါလီမန်ခေတ်တုန်းက Bucha Aung San hruainak kan rak tuahmi Pinlung hnatlaknak timi ah khan federal zong ai tel, democracy zong ai tel ti kha a van chimmi si i ṭha van ngai. ဖက်ဒရယ်စနစ်ကို လုံးဝ ဥပေက္ခာပြုလိုက်တယ်။ ဒီမိုကရေစီကို ဖော်ဆောင်တယ်။ နောက် 1962 မှာ စစ်တပ်က အာဏာသိမ်းတယ်။ ဒီမိုကရေစီပါ ပြုတ်သွားတယ်။ ဖက်ဒရယ်မကဘူး ဒီမိုကရေစီပါ ပြုတ်သွားတယ်။ Vai ah Bucha Aung San a rak nun lio in hnatlaknak rak ngeihmi ah khan cun federal he democracy he ṭha tein ai telmi si nain Bucha Aung San van thi i U Nu nih ram hruaitu a van ṭuan, parliament democracy chan kha hong si i U Nu nih khan democracy lawng kha a kalpi i federal kha a kalpi lo te. Cun Ne Win nih, sorry, nawlngeihnak an van lak hnu, ram ralkap na nawlngeihnak an van lak hnu ah khan democracy zong kha a tlau lawlaw a ti i ralkap uknak khan kan ram kha a van chuahnak kha si. ဆိုတော့ စစ်လေးလုံးရေးတော်ပုံကြီး ပေါ်လာတော့ ခုန ကျွန်တော်ပြောသလို UNL အကြောင်းပြောသလို တနိုင်ငံလုံးအတိုင်းအတာနဲ့ စစ်လေးလုံးရေးတော်ပုံကာလမှာ ဒီမိုကရေစီရေးမှာ ကျွန်တော်တို့အားလုံး ညီညွတ်နိုင်ခဲ့တယ်။ စစ်လေးလုံးရေးတော်ပုံက ခု နွေဦးတော်လှန်ရေးလို့ တော်တော်အရှိန်ဟုန်ပြင်းတယ်နော်။ တော်တော်အားကောင်းမောင်းသန်လုပ်ခဲ့တာ။ သို့သော် နောက်ဆုံးမအောင်မြင်ဘူး။ ဘာလို့မအောင်မြင်လဲ။ ဒီမိုကရေစီရေးမှာ တနိုင်ငံလုံးညီညွတ်ပေမဲ့ ဖက်ဒရယ်ရေးကို ကျွန်တော်တို့ ထည့်မတွက်ဘူး။ 88 buainak kha, 88 i siangngakchia buainak kha te thazaang a rak ṭhawng tuk, a rak cak tuk. Atu lio i khuapau dothlennak i mipi thazaang, dothlennak thazaang a cah bantuk in kha lio zong khan mah buainak kha thazaang a rak ṭhawng, mino pawl kha an thazaang a rak ṭhawng. Cun democracy timi zawn ah khan cun kan ruahnak ai khat dih, kan hmu thiam dih, kan thei thiam dih, kan duhnak ai khat dih. Asinain federal timi kong kha kan rak tuak lo ee ti. Mah ca cun 88 buainak kha zei ruang dah a hlawhtlin lo kan ti si ahcun democracy lawng kha kan rak i focus, kan rak zoh tikah federal kha kan rak tuak chih ti lo ti. Cucaah democracy tiang lawng kan ruahnak ai khat ko nain federal ah kha kan hmuhning kan ruahnak ai khah ti lo caah khan a rak hlawhtlin lonak si ee. ဖက်ဒရယ်ကြီး ပြုတ်လိုက်တာနဲ့ ကျွန်တော်တို့က ညီညွတ်ရေး ပြိုကွဲသွားတယ်။ ဆိုတော့ ဒီတိုင်းပြည်ရဲ့ လိုအပ်ချက်က ဒီမိုကရေစီတစ်ခုတည်း မဟုတ်ဘူး။ တိုင်းရင်းသားလူမျိုးပေါင်းစုံ ရောနှောနေထိုင်တဲ့ တိုင်းပြည်မှာ ဖက်ဒရယ်စနစ် မပါဘဲနဲ့ ဒီမိုကရေစီနဲ့ အလုပ်မဖြစ်ဘူး။ အဲ့ဒီအတွက်ကြောင့် A fiang, a fiang ngaimi cu si, democracy lawng in kan ram ahcun a si kho lo tinak kha si i a ruang cu miphun dang tete, miphun fa tete tampi kan umnak, an umnak ram ah khan democracy lawng a si kho lo, federal kha hman chih hrimhrim hau ti kha a van chim duhnak si. စစ်လေးလုံးရေးတော်ပုံက ကျွန်တော်တို့ကို သက်သေပြပြီ။ democracy တစ်ခုတည်းနဲ့ ဆောင်ရွက်ရင် အဆုံးသတ်တိုက်ပွဲဆင်နွှဲလို့မရဘူး။ ဒီတိုင်းပြည်ကို တကယ်ငြိမ်းချမ်းရေးရအောင် မလုပ်နိုင်ဘူးဆိုတော့ သက်သေပြလိုက်ပြီ။ ထို့အတွက်ကြောင့် ခုနွေဦးတော်လှန်ရေးမှာတော့ ကျွန်တော်တို့ရဲ့ကြွေးကြော်သံက Federal Democracy အရေးတော်ပုံ Federal Democracy ပြည်ထောင်စုတည်ဆောက်ရေးဆိုပြီးတော့ ဖြစ်လာတယ်။ Democracy တောင်ရင်မလာဘူး Federal ရင်လာတယ်။ ဆိုကျွန်တော်အနေနဲ့ပြောချင်တာဒီ Democracy နဲ့ Federal ဆိုခွဲလို့မရဘူး။ခွဲလိုက်တာနဲ့တပြိုင်နက်ကျွန်တော်တို့ကျဆုံးသွားမယ်။ဟို democracy မပါဘဲနဲ့ federal တစ်ခုတည်းလုပ်လိုက်လို့ရှိရင်လည်းကျွန်တော်တို့လူချင်တာရမှာမဟုတ်ဘူး။ federal မပါဘဲနဲ့ democracy တစ်ခုတည်းလုပ်လိုက်လို့ရှိရင်လည်းကျွန်တော်တို့လူချင်တာရမှာမဟုတ်ဘူး။နှစ်ခုစလုံးရှိဖို့လိုတယ်။ကမ္ဘာသမိုင်းမှာကြည့်ပါ။ကမ္ဘာမှာအကောင်းဆုံးသော federal စနစ်ကဘယ်တိုင်းပြည်မှာဖော်ဆောင်ခဲ့တာလဲ။အကောင်းဆုံးအကောင်းတကအကောင်းဆုံး federal စနစ်က Soviet Union နဲ့ federal စနစ်ဖြစ်တယ်။ဒါပေမဲ့ Soviet Union မှာ federal စနစ်ကိုပဲဖော်ထုတ်ပြီးတော့ democracy စနစ်ကိုတွဲဖက်မကျင့်သုံးတဲ့အတွက်နှစ်ပေါင်း90မှာ Soviet Union ကြီးပြိုကွဲသွားတယ်။ Theih ṭha ngaingai si te Soviet Union Soviet Union ti cu kan rak theih lengmang bantukin tu Russia te hna, Ukraine te hna, Belarus te hna, Latvia hei ti bantuk an rak i ṭhen hlan ti kha rak si i Soviet Union cu a tuanbia chim ahcun a sau lai caah US Soviet Union a rak ṭhawn siling ah hin cun US hmanh nih hin a thinlung te khan a chung te cu a rak ṭih ziar, a rak zanh ziar mi kha si i cucu zei kan ti la federal federal uknak a rak hmangmi an si ti kha mu. Federal uknak a hmangmi an si nain democracy kha an hman chih lo tikah federal lawng kha an kalpi i democracy kan hman chih lo tikah khan kum 70 a rauh hnu ahcun Soviet Union pi kha a rawk i ti 1991 ah Soviet Union pi kha a rawk. A ruang cu democracy lawng kha an kalpi, oh sorry, federal lawng kha an kalpi democracy an hmang chih lo e. Cucaah cun federal le democracy timi hi ṭhen awk ṭha hrimhrim lo. Fek tein ram pakhat cozah pakhat a dirnak khawhnak ding caah cun federal le democracy kha hman chih hrimhrim a hau ti kha van fianternak ding caah Soviet Union kong kha a van chimmi si. ကျွန်တော်တို့တိုင်းပြည်မှာပါလီမန်ခေတ်တုန်းကဦးနုကနေစပြီးတော့ဒီမိုကရေဖက်ဒရယ်ကိုဥပေက္ခပြုပြီးတော့ဒီမိုကရေစီနဲ့သွားမယ်ဆိုပြီးတော့လုပ်လိုက်တဲ့ခါကျတော့ဒီမိုကရေစီဆိုတာအမျက်ဆန္ဒနဲ့ဆုံးဖြတ်ပေးတဲ့စနစ်လေအမျက်ဆန္ဒနဲ့ဆုံးဖြတ်ပေးတယ်ဆိုရင်ဖက်ဒရယ်စနစ်မပါဘဲနဲ့ဒီမိုကရေစီတစ်ခုတည်းကိုပဲကျင့်သုံးမယ်ဆိုရင်ကျွန်တော်တို့ချင်းလူမျိုးတွေရဲ့ဆန္ဒမဲမပါဘဲနဲ့သူတို့ကြိုက်တာအလုံးလုပ်လို့ရတယ်ချင်းတစ်ခုတည်းမကဘူးချင်းရယ်ကရင်နီရယ်ကချင်ရယ်ပေါင်းကျွန်တော်တို့သုံးလူမျိုးသုံးမျိုးမပါဘဲနဲ့တော့မှသူတို့ကြိုက်တာလုပ်လို့ရတယ်အများဆန္ဒလေဆိုတော့အဲ့လိုဖြစ်တဲ့ခါကျတော့ဒီမိုကရေစီက Kan ram zong ah khan unu chan lio ah parliament democracy an rak kan kalpi i federal timi kha kan hman lo democracy timi lawng kha kan hman caah khan kan rak buainak kha si. A ruang cu democracy timi ahcun a tam deuh duhnak khan biachah biakhiah kalpi kha a si i tlangcung miphun tahchunhnak ah Chin, Kachin hei ti bantuk kanmah pawl kanmah pawl kongkau hmanh ah khan kanmah duhnak biakhiahnak hnatlaknak tel loin mi tam deuh Kawl pawl duhnak hnatlaknak tel khan hnatlaknak lawng khan kanmah kong kha bia rak khiah khawh, lai rak rel khawh kha a rak si. I mah khakha democracy timi lawng hman ṭih a nunnak le a ṭhat lonak pakhat a si. A ruang cu democracy timi ahcun mi tam deuh duhnak in biakhiah a si caah mi tam deuh a simi miphun paoh nih khan khate khan uknak kha an duh ning paoh khan kalpi khawh a si timi kha a van fianter mi kha van chimmi ka si. The tyranny of majority ဆိုတာဖြစ်သွားနိုင်တယ်အဲ့ဒါကြောင့်ကျွန်တော်တို့ဥပမာယူဖို့ကအမေရိကပြည်ထောင်စုဖြစ်တယ်အမေရိကပြည်ထောင်စုမှာဒီမိုကရေစီစနစ်တစ်ခုတည်းကိုကျင့်သုံးတာမဟုတ်ဘူးဖက်ဒရယ်စနစ်ကိုပူးတွဲကျင့်သုံးတယ်ဖက်ဒရယ်စနစ်ကိုပူးတွဲကျင့်သုံးတဲ့ပင်မှာပြည်နယ်တွေမှာကိုယ်ပိုင်ပြဋ္ဌာန်းခွင့်ရှိရမယ်ပြည်နယ်ရဲ့အခန်းကဏ္ဍကိုအလေးအနက်မြင့်တင်ထားတယ်ကျွန်တော်ဥပမာလေးတစ်ခုပြောမယ်တက္ကရာ2000မှာရွေးကောက်ပွဲလုပ်တယ်အမေရိကမှာအဲ့ဒီတုန်းကပြန်ဖက်နှစ်ယောက်က Al Gore နဲ့ George Bush. Popular vote လူထုမင်းနဲ့ Al Gore နိုင်တယ်။ဒါပေမဲ့ George Bush သမ္မတဖြစ်သွားတယ်။လူထုမင်းနဲ့ Al Gore နိုင်ပေမဲ့ပြည်နယ်မင်းပြည်နယ်မင်းဆိုတာ Electoral College လို့အမေရိကမှာသုံးတယ်။အဲ့ဒါပြည်နယ်မင်းအဲ့ဒီ Electoral College အရ George Bush နိုင်တယ်။2016မှာ Hillary Clinton နဲ့ဟိုဟိုဟိုတရုတ်နာမည်ပါလဲ Donald Donald Trump Trump Donald Trump ပြိုင်ကြတယ် Hillary Clinton က popular vote နဲ့၄တန်းနဲ့နိုင်တယ်ဒါပေမဲ့ Donald Trump သမ္မတဖြစ်တယ်မဖြစ်လို့လဲ electoral လို့ vote လို့ခေါ်တဲ့ပြည်နယ်မင်းနဲ့နိုင်တာဖြစ်တယ်ဆိုတော့ကျွန်တော်တို့ federal စနစ်အဲ့ဒီပြည်နယ်တွေရဲ့အကောင်းမှုပြည်နယ်အကောင်းတဲ့ကျွန်တော်တို့အခုခုခေတ်အခုကျွန်တော်တို့သုံးတဲ့စကားလုံးကတော့ bottom up federalism ပြည်နယ်အကောင်းတဲ့ federal စနစ်နဲ့ကျွန်တော်တို့မတွားလို့ရှိရင်ကျွန်တော်တို့လူမျိုးငယ်တွေရဲ့အခွင့်အရေးဘယ်တော့မှရမှာမဟုတ် อืม ကျွန်တော် Si. US federal democracy hmangmi si i cucaah thimnak kong hi tahchunnak van lak si ah khan cun thonghnih kum lio ah khan George Bush le Al Gore kha an rak i zuam. Al Gore nih khan popular vote in a tei nain George Bush nih khan electoral college timi pine state vote khan te a tei caah khan amah kha president an rak si. 2016 ah Hillary Clinton le Donald Trump an van i zuam ṭhan tikah Hillary Clinton nih khan popular vote in nuai li nuai li leng in Donald Trump kha a tei. Asinain Donald Trump kha president ṭuan a ruang cu Donald Trump nih khan pine me kan timi electoral college ah khan Donald Trump nih a tei caah khan si. Mah cucu federal democracy uknak i a ṭhatnak pakhat, hmual a ngeihnak pakhat kha a si i federal democracy ram ah khan cun ramkulh pine kha an ṭhawng, nawlngeihnak nganpi an nei. Mah kha a si lo si mah kha mah uknak kha kan hman lo si ahcun kannih kan Kawlram ahcun tlangcung miphun pawl zeitik hmanh ah kanmah tein kan kong ah biakhiahnak le lairelnak kan i tuah kho lai lo tiah a van chimmi si. ဟိုအမျိုးခံရမှာပဲဟိုဟိုဟိုမျိုးချက်ချင်းခံရမှာပေါ့ဗျာချင်းလူအန်ကန်တော့လိုက်ဆိုတော့အဲ့ဒီအတွက်ကြောင့်ကျွန်တော်တို့အနေနဲ့ Miphun tam nih democracy khan တစ်ခု kan တည်း dolh နဲ့သွား khawh. လို့မရဘူး federal တစ်ခု Democracy တည်းနဲ့သွားလို့လည်းမရဘူး federal နှစ်ခုစ democracy လုံး kan ပြိုင် hman lo ahcun miphun tam အဲ့ဒီ deuh အတွက်ကြောင့် kan ကျွန်တော် dolh khawh. တို့အနေနဲ့ဒါကိုခု federal democracy charter မှာတော့ကျွန်တော်တို့အဲ့ဒီဟိုဘာခေါ်မလဲဟိုအချုပ်အခြာအာဏာဆိုတဲ့နေရာမှာလည်းပဲဟိုတုန်းကလို popular sovereignty လို့ခေါ်တဲ့နိုင်ငံသားတို့ထံကဆင်းသက်တယ်ဆိုတာလည်းမရဘူးပြည်နယ်တစ်ခုချင်းစီအတွင်းမှာနေထိုင်တဲ့ပြည်သူတွေပြည်နယ်ရဲ့အခန့်ကဏ္ဍကျွန်တော်တို့မြင့်တင်ဖို့လိုတယ်အဲ့လိုမှမလုပ်ဘဲနဲ့တော့ကျွန်တော်တို့ဒီတော်လှန်ရေးကဟိုဘာခေါ်မလဲခွင့်ရေးရမှာမဟုတ်ဘူးပြီးတော့မေနဲ့တဘာဝတယံဇာတတွေကလည်းပဲကျွန်တော်တို့ကုမေကုဂျာကုပီထောင်ကိုကျွန်တော်တို့ voluntarily မိမိဆန္ဒသဘောထားအတိုင်းပြည်ထောင်စုနဲ့ပူးပေါင်းပြီးတော့လုပ်တာဖြစ်တဲ့အတွက်မေနဲ့တဘာဝတယံဇာတဆိုတာပြည်နယ်တွေပိုင်တာဖြစ်တယ်ဆိုတော့အဲ့ဒါတွေကကျွန်တော်တို့ federal စနစ်မှာဒါတွေကိုခုကတည်းကအခိုင်အမာကျွန်တော်တို့မလုပ်ထားလို့ရှိရင်ကျွန်တော်တို့ democracy တစ်ခုတည်းနဲ့သွားမယ်ဆိုရင်တော့ကျွန်တော်တို့တိုင်းရင်းသားတွေက1950ကာလ parliament democracy ခေတ်တုန်းကအတိုင်းပဲပြန်သွားမှာပဲအဲ့ဒီကာလကျွန်တော်တို့ခွင့်ရရှိလားမရှိဘူးအဲ့ဒီအတွက်ကြောင့်ကျွန်တော်တို့မှာကိုယ်ပိုင်ပြဋ္ဌာန်းခွင့်ရှိရမယ်တန်းတူခွင့်ရရှိရမယ်အဲအဲ့ဒါကျွန်တော်တို့အနေနဲ့အလေးနဲ့တိုက်ပွဲဝင်တာဖြစ်ပါတယ်လို့ NUG မှာကျွန်တော်တို့ကော်မတီတစ်ခုရှိပါတယ်အဲ့ဒါပြည်နယ် Federal Unit တွေနဲ့ကျွန်တော်တို့ချိတ်ဆက်မှုရှိပြီးတော့ FSCC ဆိုတာရှိပါတယ် Federal and State Coordination Commission ပေါ့လေကော်မရှင်ဥက္ကဋ္ဌတော့ကျွန်တော်တို့ဒုတိယသမ္မတကြီးဖြစ်တယ်ဒုတိယဥက္ကဋ္ဌကကျွန်တော်တို့ဝန်ကြီးချုပ်ဖြစ်တယ်ဆိုတော့ကျွန်တော်အတွင်းရေးမှူးဖြစ်နေတာဝန်ယူပါတယ်ဆိုတော့ဒီမှာကျွန်တော်တို့အနေနဲ့အာကန္တာ၃ခုဖြစ်နေကျွန်တော်တို့ပူးပေါင်းဆောင်ရွက်မှုတွေလုပ်တယ်အာဥပမာအဖြစ်ကျွန်တော်တို့ပြည်နယ် Federal Unit တွေမှာဆို Atu a van chimmi kha cu NUG le ramkulh ramṭhen ramkulh cozah pehtlaihnak kha a si i mah NUG tangah khan ramkulh cozah he pehtlaih rianṭuanṭinak committee kha an sermi kha si. Mah kong van chim i bia kha ṭha deuh in van ngai ṭhan hna usih law. ကိုနိုင်ဖို့အတွက် ကျွန်တော်တို့အနေနဲ့ ပထမအနေနဲ့ ကြိုးစားတယ် ပံ့ပိုးတယ် ကူညီတယ်။ သို့သော် ကျွန်တော်တို့ ထင်သလောက်တော့ အခုထိ မပေါ်နိုင်သေးဘူး။ အခုဆိုရင် ကျွန်တော်တို့ ပြည်ထောင်စုတစ်ခုလုံးထဲမှာ အစိုးရဆင့်ပေါ်နိုင်တာနော် ပြည်နယ်နှစ်ခုပဲ ရှိပါတယ်။ ကရင်နီက IEC ပေါ်တယ်။ အာ ချင်းပြည်မှာ Chinland Council နဲ့ Chinland Government ပေါ်တာပေါ့နော်။ ဒီတစ်ခုပဲ ကျွန်တော်တို့အနေနဲ့ အစိုးရဆင့်မှာ ကျွန်တော်တို့အနေနဲ့ ဆက်သွယ်လို့ရပါသေးတယ်။ ကျန်တဲ့နေရာမှာ အစိုးရတွေ မပေါ်သေးဘူး။ ဆိုတော့ အစိုးရတွေပေါ်လာတဲ့ ရှိတဲ့ဖွဲ့တွေထဲမှာတော့ government to government relationship ကို ကျွန်တော်တို့ ထူထောင်ဖို့အတွက် အများကြီး ကျွန်တော်တို့ ကြိုးစားသွားမှာဖြစ်တယ်။ ပြီးတော့ အဲ့ဒီမှာလည်းပဲ not only government to government ပေါ့နော် အစိုးရနဲ့ အစိုးရချင်းချင်း ဆက်သွယ်ရေးပင် ကဏ္ဍအလိုက် ပူးပေါင်းဆောင်ရွက်မှုကိုလည်း ကျွန်တော်တို့ ဆောင်ရွက်ဖို့လိုပါတယ်။ ဆိုတော့ အဲ့လိုဆောင်ရွက်တဲ့အခါမှာတော့ ကျွန်တော်တို့ ဝန်ကြီးဌာနတစ်ခုချင်း ဥပမာဖြင့် ကရင်နီကတော့ ရှင်းတယ်။ ကျွန်တော်တို့ IEC နဲ့ ကျွန်တော်တို့ NUG တိုက်ရိုက်ချိတ်ဆက်တယ်။ ပြီးတော့ အဲ့ဒီ IEC ရဲ့အောက်မှာရှိတဲ့ ဝန်ကြီးဌာနအသီးသီးနဲ့ ကျွန်တော်တို့ NUG ဝန်ကြီးဌာနတွေ တိုက်ရိုက်ဆောင်ရွက်မှုတွေလုပ်တယ်။ ဆိုတော့ ဒါကဏ္ဍအလိုက် ပူးပေါင်းဆောင်ရွက်ဖို့ ကျွန်တော်တို့ ချင်းပြည်မှာကျတော့ Chinland Government ပို့ပေမဲ့ ကျွန်တော်တို့ တစ်ဖက်မှာလည်း ICNCC ရတည်တံ့ရှိနေတော့ ကျွန်တော်တို့ မကွေးပြတယ်လို့ ဖြစ်နေတာပေါ့နော်။ ဆိုတော့ အဲ့ဒီပုံမှာ ကျွန်တော်တို့အနေနဲ့ အလုပ်လုပ်တာတော့ A van sau lai caah khan van ten ta usih law. NUG nih hin ramkulh cozah he pehtlaihnak kong he pehtlai in ramkulh cozah ah hin kan theih bantukin ka dang ah cozah ngai kha an dir kho rih lo i Karenni ah an dir. Cun Chin ah kan dir, Chinram Chinland ah kan dir i Karenni kha cu mah cozah pakhat lawng si caah khan te fawi tein tluang tein an kal ko. Anmah cozah le cozah pakhat cun Wanci ṭhana timi ministry pawl kha pakhat le pakhat kha a takhan an i pehtlai. Kannih Chinmi ah khan cun Chinland Council kan um khat lei ah ICNCC hna rak um tikah khan Karenni lei bantuk khan a tluang kho rih lo, ṭha tein kan tuah kho rih lo tiah a van chimmi kha si. သိပ်ပြီးတော့ အဆင်မပြေသေးဘူး။ ဒါ ပွင့်ပွင့်လင်းလင်းပြောရင် သိပ်အဆင်မပြေသေးဘူး။ ဆက်ပြီးတော့ ကျွန်တော်တို့ ကြိုးစားမယ်။ ချောမောအောင်ပေါ့လေ ကျွန်တော်တို့ အဆင်ပြေအောင် ကျွန်တော်တို့ ဆက်ပြီးတော့ ကြိုးစားဖို့ရှိပါတယ်လို့။ ပြီးတော့ အခု ကျွန်တော်တို့ ကြည့်ရတော့ Sky မကွေး တနင်္သာရီ စသည်စသည်ဖြင့်ပေါ့လေ မန္တလေး စသည်ဖြင့် အဲ့ဒီ ဟို ဘာခေါ်မလဲ အာ ပြည်နယ် Federal Unit အဆင့် အစိုးရတွေ ပေါ်နိုင်ဖို့ အလားအလာ အများကြီးရှိပါတယ်။ ကျွန်တော်တို့အနေနဲ့ ဒီနှစ်မကုန်ခင်တော့ မဟုတ် စစ်ကောင်စီကို ကျွန်တော်တို့ ဖေချက်နိုင် ဖေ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 ရှားနိုင်ဖို့အတွက်ဆိုလို့ရှိရင် ဒါတွေဟာ အရေးကြီးပါတယ်။ ကျွန်တော်တို့ မြေပြင် ဘယ်လို ဘယ်လောက် ထိန်းချုပ်နိုင်မလဲဆိုတာ ကျွန်တော်တို့ ဘယ်လောက်ပဲပြောပြော ပြည်နယ် Federal Unit အစိုးရ ဘယ်နှခုပေါ်တယ်လဲဆိုတဲ့ဟာ ကျွန်တော်တို့ကို ဟိုတက်တည်ဖြစ်နေပြဖို့ လိုအပ်ပါတယ်။ ဆိုတော့ အဲ့ဒီအတွက်ကြောင့် ကျွန်တော်တို့ ဒီပိုင်းမှာတော့ အများကြီး ကျွန်တော်တို့ ဆက်ပြီးတော့ ကြိုးစားနေပါသေးတယ်လို့။ တစ်ဖက်မှာလည်းပဲ ကျွန်တော်တို့က Federal စနစ်ကို တစ်ခါမှ မကျင့်သုံးဘူးသေးတော့ ဒီဟာတွေ ဘာဖြစ်လို့ အရေးကြီးတယ်လဲဆိုတာ ကျွန်တော်တို့က အာ လက်တွေ့ တစ်ခါမှ မမြင်ဘူးသေးဘူးလေ။ ဆိုတော့ အဲ့ဒီအတွက်ကြောင့် ဒါရှိကြီးပါတယ်။ အခုဆိုရင် ကျွန်တော်တို့အနေနဲ့ အာ ဥပမာဖြင့် Sky လူနေရာမျိုးမှာ ကျွန်တော်တို့ မနေ့တနေ့က ကျွန်တော်တို့ ပင်လယ်ဘူးကို တိုက်ခိုက်နိုင်တယ် သိမ်းပိုက်နိုင်တယ်။ ဒါ အင်မတန်မှ စီးရကြီးမားတဲ့ အောင်မြင်မှုဖြစ်တယ်။ ပြီးတော့ ကျွန်တော် မြေပြင်တွေလည်း ကျွန်တော်တို့ အများကြီး ထိန်းချုပ်နိုင်တယ်။ အဲ့ဒီထိန်းချုပ်တဲ့ ဒေသတွေမှာလည်းပဲ ကျွန်တော်တို့ ဒေသန္တရအုပ်ချုပ်ရေးတွေ ကျွန်တော်တို့ ဖော်ဆောင်နိုင်တယ်။ အခွန်တွေ ကောက်နိုင်တယ်။ ပြီးတော့ ဟို လူထုရဲ့ ဝန်ဆောင်မှုတွေ ကျွန်တော်တို့ လုပ်နိုင်တယ်။ ဆိုတော့ ဒါတွေ ကျွန်တော်တို့အနေနဲ့ ပို့ပြီးတော့ ကြည်ကြည်ပြန့်ပြန့် ဆက်ပြီးတော့ လုပ်ဖို့တော့ရှိတယ်။ သို့တော့ ဒါ တနိုင်ငံလုံး အတိုင်းအတာနဲ့ ဆောင်ရွက်နိုင်ဖို့တော့ ကျွန်တော်တို့ အများကြီး ဆက်ပြီးတော့ ကြိုးစားရအောင်မှာဖြစ်တယ်။ ဆက်ပြီးတော့ လုပ်ရမယ်။ သို့တော့ ကျွန်တော်အနေနဲ့ ဒီလိုပြောလိုက်တာ အာ တကယ်အားရှိပါတယ်။ ဘာဖြစ်လို့လဲဆိုတော့ ကျွန်တော်တို့ ဒီတော်လှန်ရေး နိုင်ကိုနိုင်ရမယ်။ မြေပြင်ထိန်းချုပ်မှုလည်း တဖြည်းဖြည်း ကျယ်ပြန့်လာတယ်။ ကျွန်တော်တို့ ပြင်ဆင်မှုလည်း တဖြည်းဖြည်း ကောင်းလာတယ်။ တချို့နေရာမှာ ကျွန်တော်တို့ အစိုးရဆင့်ကို မလုပ်နိုင်သေးတော့လည်းပဲ စောစောက ကျွန်တော်ပြောတဲ့ ဟို bureaucracy ဟို ဘာခေါ်မလဲ public administration ကို ကျွန်တော်တို့ တော်တော်များများ လုပ်နိုင်တယ်။ အဲ့ဒါတွေကလည်း တဖြည်းဖြည်းနဲ့ ကျွန်တော်တို့ ခြေစိုက်နိုင်တယ်။ တဖြည်းဖြည်းနဲ့ အခိုင်အမာ တည်ဆောက်နိုင်တာတွေ ရှိပါတယ်လို့။ ကျွန်တော်တို့ လက်ရှိအနေအထားမှာပေါ့နော် မြန်မာနိုင်ငံမှာ ဖွဲ့စည်းပုံအခြေခံဥပဒေ မရှိသေးဘူး။ ပြီးတော့ ကျွန်တော်တို့ တိုင်းရင်းသားလူမျိုးတွေရဲ့ တကယ်အဓိက ရပ်တည်ချက်က တစ်ဖက်မှာပြောရင်တော့ ကျွန်တော်တို့ ပြည်ပန်လောင် ပင်လုံစာချုပ် မချုပ်ခင်တုန်းက အနေအထားမျိုး ရောက်သွားတာပေါ့နော်။ ဆိုတော့ အဲ့ဒါကြီးကိုလည်း ကျွန်တော်တို့ ပြန်သွားလိုက်လို့ရှိရင် တိုင်းပြည်က ဖြူဖေးဖြစ်သွားနိုင်တယ်။ အဲထုတွေ့ကြောင့် ကျွန်တော်တို့က စကတည်းက ဘာလုပ်လိုက်တဲ့ဆိုတော့ ကျွန်တော်တို့အနေနဲ့ 2008 ဖွဲ့စည်းပုံအခြေခံဥပဒေကိုလည်း ဖျက်သိမ်းမယ်။ ပြီးကြားမှာလည်းပဲ တခြားဖွဲ့စည်းပုံအခြေခံဥပဒေ မရှိသေးတဲ့ကာလမှာ ကျွန်တော်တို့အားလုံး သဘောတူညီသော သဘောတူညီချက်တစ်ခု တစ်စုံတစ်ခုရှိဖို့လိုတယ်။ အဲ့ဒီသဘောတူညီချက်က ဘာလဲဆိုတော့ Federal Democracy Charter ဖြစ်တယ်။ 2021 မတ်လ31ရက်နေ့မှာ ထုတ်ပြန်လိုက်သော Federal Democracy Charter ဖြစ်တယ်။ ဆိုတော့ တစ်ဖက်မှာပြောရရင် ဒီနေ့ဒီကာလမှာ စစ်ကောင်စီနဲ့ 2008 ဖွဲ့စည်းပုံအခြေခံဥပဒေကို လုံးဝပယ်ထားလိုက်ပါ။ ဆိုတော့ ပြည်သူလူထုတရပ်လုံးနဲ့ ကျွန်တော်တို့တိုင်းရင်းသားတွေ ပူးပေါင်းဆောင်ရွက်ပြီးတော့ နေထိုင်နိုင်တဲ့ အခင်းကျင်းဟာ ကျွန်တော်တို့ကို စီးနှောင်ပေးတာ binding လုပ်ပေးတာ တစ်ခုပဲရှိတယ်။ အဲ့ဒီတစ်ခုက Federal Democracy Charter ဖြစ်တယ်။ ဆိုတော့ ကျွန်တော်တို့ Chinland Constitution ပေါ့လေ၊ ခုန ချင်းပြည်ဖွဲ့စည်းပုံအခြေခံဥပဒေပေါ့။ အဲ့ဒီချင်းပြည်ဖွဲ့စည်းပုံအခြေခံဥပဒေက Federal Charter နဲ့ လုံးဝကိုက်ညီမှုရှိတယ်။ Federal Charter မှာ ဖော်ပြထားသော တိုင်းပြည်ရဲ့ အချုပ်အခြာအာဏာကိစ္စ၊ ပြီးတော့ ကျွန်တော်တို့ ပြည်ထောင်စုနဲ့ ပြည်နယ်ကြား အာဏာခွဲဝေရေး၊ ပူးပေါင်းဆောင်ရွက်ရေး၊ ဆက်ဆံရေး ဒါတွေအားလုံးဟာ ကျွန်တော်တို့ Chinland Constitution ဟာ အဲ့ဒီ charter နဲ့ ကိုက်ညီမှုရှိတယ်။ အဲ့ဒီအတွက်ကြောင့် တချို့တွေက charter ကို မကြည့်ဘဲနဲ့ Chinland Constitution ကိုပဲ ကြည့်တော့ မင်းတို့ရေးထားတဲ့ Chinland Constitution ဟာ Federal ပြည်ထောင်စုရဲ့ ပြည်နယ်ဖွဲ့စည်းပုံအခြေခံဥပဒေနဲ့ မတူဘူး၊ လွတ်လပ်ပြီးတော့ အချုပ်အခြာအာဏာပိုင်တဲ့ နိုင်ငံတစ်ခုရဲ့ ဖွဲ့စည်းပုံအခြေခံဥပဒေနဲ့ တူတယ်ဆိုပြီးတော့ သူတို့ပြောကြတာဖြစ်တယ်။ ပန်စင်စစ်က သူတို့အနေနဲ့ ကျွန်တော်တို့ charter ကိုသာ ကြည့်မယ်ဆိုရင် အဲ့လိုပြောမှာမဟုတ်ဘူး။ ဆိုတော့ ကျွန်တော်ဒီမှာ တစ်ဆက်တည်းပြောချင်တာ ကျွန်တော်တို့ထူထောင်မဲ့ Federal Democracy ပြည်ထောင်စုဟာ ကမ္ဘာနိုင်ငံအသီးသီးမှာရှိတဲ့ Federal စနစ်နဲ့လည်းပဲ လုံးဝထပ်တူတူညီခြင်းမှ တူညီမယ်။ ကျွန်တော်တို့တိုင်းပြည် ကျွန်တော်တို့လူမျိုးအသီးသီးရဲ့ ပြည်ထောင်စုထဲမှာရှိတဲ့ လူမျိုးအသီးသီးရဲ့ အခြေအနေနဲ့ ကိုက်ညီအောင် ကျွန်တော်တို့ရေးတာဖြစ်တဲ့အတွက်ကြောင့် ဒါဟာ ကျွန်တော်တို့ကမ္ဘာမှာ ဘာခေါ်မလဲ အသစ်အသစ်သော Federal စနစ်တစ်မျိုး ဖြစ်ကောင်းဖြစ်လာလိမ့်မယ်။ Atu tiang ah NUG nih caan karlak phunghrampi an tuah kho lo i sinah atu tiang i NUG le a fawi a Kawl miphun le tlangcung miphun pawl hmunkhat te ah dothlennak kan tuahṭi khawhnak a kan sengtlaitu a kan sengtlaitu cu pakhat lawnglawng um. Ati cucu Federal Democracy Charter kha si. Mah phunglam le atu i Chinland Council phunghrampi mah Chinland Council Constitution kha ai tlak tein tuahmi si i cheukhat nih nan tuahmi hi caan karlak phunghrampi a lo lo a zalen cangmi ram i an hmanmi phunghrampi a lo ti na khan kan ti tawn ti. Asinain democracy federal democracy charter kha ṭha tein zoh hna seh law khata khan an chim hnga lo. Ruang cu kan kan ram hi ramdang an hmanmi federal democracy federal democracy uknak phung bantuk te khan zulh dih awk hman dih awk a ṭha lo i kanmah kan ram le kan miphun sining he ai tlakmi phunghram federal phunghram kha kan tuahmi kan sermi cu si. Cucaah kannih kan sermi kan phunghram le ramdang nih an ngeihmi phunghrampi kha za ah za ai khat lem lai lo, ai tlak ai lo dih lem lai lo ti kha a van chimmi kha a tawifiannak in ka van fianter chinmi si seh law. အဲ့ဒီအတွက်ကြောင့် ကျွန်တော်တို့အနေနဲ့ ဒါကျွန်တော်တို့တိုင်းပြည်ရဲ့လူလားချက် ဒီတိုင်းပြည်မှာရှိတဲ့တိုင်းရင်းသားလူမျိုးပေါင်းစုံရဲ့လူလားချက်နဲ့အညီ ကျွန်တော်တို့ဆောင်ရွက်တာပဲဖြစ်ပါတယ်လို့။ ထိုအတွက်ကြောင့် ကျွန်တော်တို့ Chinland Constitution ဟာလည်းပဲ Federal Democracy Charter နဲ့ ကိုက်ညီအောင်ရေးတာဖြစ်တဲ့အတွက် ကျွန်တော်တို့ပြည်ထောင်စုဘောင်ထဲမှာ ကျွန်တော်တို့ Federal Democracy ပြည်ထောင်စုဘောင်ထဲမှာပဲဆက်ပြီးတော့ဆုတ်လှမ်းနေပါသေးတယ်လို့ကျွန်တော်ပြောချင်ပါတယ်။ဆိုတော့ကျွန်တော်တို့ချင်းမျိုးသားတအုပ်အနေနဲ့ ICNCC ကနေပြီးတော့2023မတ်လမှာထွက်လိုက်ပါတယ်။အခြေအနေကြောင့်အခြေအနေမျိုးမျိုးကြောင့်ပေါ့နော်။ 2023 မတ်လ zeitik ni ah kan chuak timi tu kha အခြေအနေနဲ့ကိုက်ညီအောင်ကျွန်တော်တို့ရေးတာဖြစ်တဲ့အတွက်ကြောင့်ဒါဟာကျွန်တော်ဒီအာကျွန်တော်တို့ချင်းမျိုးသားတပ်ဦးဒီပေါ့နော်အာ ICNCC ကထွက်သွားပြီဖြစ်တဲ့အတွက်ကြောင့်ဒေါက်တာလျန်မှုစခေါင်းကို ICNCC ကူစားမဟုတ်ပဲချင်းမျိုးသားတပ်ဦးရဲ့ကိုယ်စားလှယ်ဖြစ်နေဆေလွှတ်ပါတယ်ဆိုတာကျွန်တော်တို့ပို့ပေးထားလိုက်ပါတယ် Hika zawn te chimmi kha biapi lai a ruang cu ICNCC nih NUCC sinah Dr. Liam Hung Sakhong le Ngaita Mawng kha kan thlen piak u ICNCC kan thlahmi ICNCC minung an si ti lo kan thlen piak u an timi hna kong kha fianternak van tuahmi kha si. ICNCC in khan thong hnih 23 March thla khan CNF CNA kha an rak chuak i mah an chuah hnu ah an chuah cang caah khan baya Dr. Hliam Mung Sakhong hi ICNCC in baya NUG ah thlahmi si loin CNF CNF in thlahmi a si ti kha a thlahmi a si cang CNF aiawhtu a si cang timi kha ṭuanvo ngeitu hna sinah khan ṭha tein theihternak ca kan rak pek cangmi hna a si tiah a chim. ဆိုတော့အဲ့ဒါ2023 April လ4ရက်နေ့မှာပေးပို့တဲ့စာဖြစ်တယ်။နောက်အာ Thong hnih 23 April na hlei thum ti ma tu kha NUCC in CNF an chuah tlawmpal ah a si tinak si cu te. နောက်ပိုင်းလည်းကျွန်တော်တို့ follow up တွေရှိတာပေါ့နော်ဆိုတော့ကျွန်တော်တို့ NUG ရဲ့အာလုံကာထဲမှာလည်းကျွန်တော်တို့ Security Council ထဲမှာလည်းဆွေးနွေးပြီးပြီးသမ္မတကြီးတို့ဝန်ကြီးချုပ်ကြီးတို့ပါဝင်ဆိုတော့ကျွန်တော်ကတော့အဲ့ဒီကတည်းကပေါ့နော် ICNCC ကိုယ်စားလှယ်မဟုတ်တော့ပါဘူး CNF ကိုယ်စားလှယ်ပဲဖြစ်နေပါပဲ CNF ကိုယ်စားလှယ်ဖြစ်နေ2023 AP လကလေးကဒီနေ့ထိရပ်တည်နေတာဖြစ်ပါတယ်လို့ဆိုတော့ဆိုတော့ဟိုပါခေါ်မလဲဒါပေမဲ့ဒီမှာကျွန်တော်နည်းနည်းတစ်ခုထပ်ပြီးတော့ပြောချင်တာရှိတယ်မန်စင်စစ်ကကျွန်တော်တို့ကစောစောကကျွန်တော်ပြောသလိုပေါ့ဗျာကျွန်တော်တို့အာဏာသိမ်းပြီးပြီးချင်းအာ2021 February လတရက်နေ့မှာအာဏာသိမ်းတယ်အာဏာသိမ်းပြီးတဲ့နောက်ပိုင်း CRPH ပေါ်လာတယ်ပြီးတော့ကျွန်တော်တို့အဲ့ဒီကာလတုန်းကအာကျွန်တော်တို့ဟို NCA ချီခံတဲ့နိုင်ငံရေးဆွေးနွေးပွဲတွေကတကယ်အားကောင်းမောင်းတန်တဲ့တွားနေတဲ့ကာလဆိုတော့အဲ့ဒီမှာလည်းပဲ UPDGC ဆိုတာကျွန်တော်တို့အဲ့ဒီငြိမ်းချမ်းရေးဆွေးနွေးပွဲမှာတကယ်အဓိကဦးဆောင်တဲ့ကော်မတီကြီးဖြစ်တယ်ဆိုတော့အဲ့ဒီ UPDGC မှာဥက္ကဋ္ဌတော်စန်းချူချီဖြစ်တယ်ဒုဥက္ကဋ္ဌ၃ယောက်ရှိတယ်တယောက်ကတိုင်းရင်းသားတော်လှန်ရေးအဖွဲ့အစည်းကိုကိုစားပြုတဲ့ဒုဥက္ကဋ္ဌဖြစ်ပါတယ်ဒါကျွန်တော်ဖြစ်ပါတယ်ပြီးတော့နိုင်ငံရေးပါတီကိုစားပြုတဲ့ဒုဥက္ကဋ္ဌတယောက်ရှိတယ်အဲ့ဒါဒုဥတုဝေဖြစ်ပါတယ်ပြီးတော့အာဟိုကိုအစိုးရကိုကိုစားပြုတဲ့ဒုဥက္ကဋ္ဌတူရှိပါတယ်အဲ့ဒါဦးကျော်တင်ဆွေဖြစ်ပါတယ်ပြီးတော့ဒေါက်တာတင်မွေးဝင်းလည်းဒီလိုပဲပါခဲ့ပါတယ်ဆိုတော့ဒီဒုဥက္ကဋ္ဌအနေနဲ့ကျွန်တော်တာဝန်ထမ်းဆောင်နေတဲ့အချိန်မှာဒီဟာကြီးဖြစ်နေတော့ CRPH ဖက်ကလည်းပဲကျွန်တော်ကိုဆက်သွယ်ကြပါတယ်ဆိုတော့အဲ့ဒီ A rian rak tlaihmi kha a rak a rak men ti lo ti NLD chan Suu Kyi chan lio ah khan hi bantukin remdaihnak kong rak ceihtu committee ah Suu Kyi changtu Suu Kyi kha ukaṭha a si i Suu Kyi van changtu ah khan amah amah Dr. Lian Hmung Sakhong hi si. Amah cu tlangcung miphun hna aiawh in mah committee ah khan ai telmi si i khatluk khan rampi huap zong an rak bochanmi le tlangcung miphun pawl zong nih anmah aiawhtu pakhat ah an cohlanmi le an bochanmi pakhat a rak si tinak kha si i na thiam sang hrimhrim pakhat bochan tlak hrim pakhat cu a rak si ko ti kha a fiang ngai. ဆက်သွယ်ပြီးတော့ကျွန်တော်တို့တွေဒီမှာအာ ဆွေးနွေးပွဲတွေ ကျွန်တော်တို့ လုပ်ကြတယ်။ ပုဂ္ဂိုလ်ရေးအရလည်း ရင်းနှီးတဲ့အတွက်ကြောင့်ပေါ့လေ ကျွန်တော်ဘက်ကလည်း တတ်နိုင်ဆုံး ချိတ်ဆက်မှုတွေ လုပ်ပါတယ်။ ဒီလိုနဲ့ ကျွန်တော်တို့ ဆွေးနွေးလိုက်တော့ ခုန ကျွန်တော်ပြောသလို Federal Democracy Charter ရေးဆွဲတုန်းကလည်း ကိုးဦးကော်မတီမှာ ကျွန်တော်ပါခဲ့တယ်လို့ ကျွန်တော်ပြောပြီးပြီ။ ဆိုတော့ အဲ့ဒီကာလကတည်းက အဲ့ဒီတုန်းက ကျွန်တော်တို့ ICNCC ဆိုတာ မရှိသေးဘူး။ NUCC လည်း မရှိသေးဘူး။ အဲ့ဒီကတည်းက ဒီထဲမှာပါတဲ့လူတွေက NUCC pawl, ICNCC pawl an rak chuah hlan, an rak ser hlan ah khan anih hi cu khati an NUG hruaitu pawl nih an rak sawm i Federal Charter tuahnak zong ah ai telmi a si i cun a chung taktak in anmah sinah rian a rak ṭuan cangmi le anmah zong nih cozah kan dirh lai rak kan telpi law tiah biatak tein an rak sawmmi an sinah a rak i tel cangmi a si ti kha ICNCC a dir hnu lawngah an sinah ai telmi a si lo tinak kha a van chim ning ah khan cun a fiang ngai. ကျွန်တော်ကို ပုဂ္ဂိုလ်ရေးအရ ခဏခဏ မေတ္တာရပ်ခံတာ ဒီလိုအရေးကြီးတဲ့ကာလမှာ တနိုင်ငံလုံးအတိုင်းအတာနဲ့ ဒီတော်လှန်ရေးကို ဆင်နွှဲမယ် ကျွန်တော်တို့ အစိုးရဖွဲ့စည်းတဲ့အခါမှာ ပါပေးပါ ကျွန်တော်တို့ အားလုံးပူးပေါင်းဆောင်ရွက်ဖို့လိုတယ် အထူးသဖြင့် တိုင်းရင်းသားတွေ အင်အားလိုတယ်ဆိုပြီးတော့ ကျွန်တော်ကို ဖိတ်ခေါ်တာဖြစ်တယ်။ ဆိုတော့ အဲ့ဒီတုန်းက ICNCC မပေါ်သေးဘူး။ နောက် ICNCC ကို ကျွန်တော်တို့ ကျွန်တော်ဖက်က စဉ်းစားထားတာ စောပိုင်းက ကျွန်တော်ပြောတာရှိပါတယ်။ တက္ကသိုလ်ကျောင်းသားဘဝတုန်းက ကျွန်တော် ချင်းတစ်မျိုးသားလုံးနဲ့ သွေးစည်းညီညွတ်ရေးနဲ့ ပူးပေါင်းဆောင်ရွက်ရေး ချင်းမျိုးသားတွေရဲ့ သင်္ကေတ ဘုံသင်္ကေတတွေ ဖော်ထုတ်ဖို့ slide မှန်လှုပ်ရှားမှု ဘုံစာပေလှုပ်ရှားမှုတွေမှာ ကျွန်တော်ပါခဲ့တဲ့လူဖြစ်တယ်။ ဆိုတော့ အခုလို ကျွန်တော်တို့ ချင်းမျိုးသားတပ်ဦးအနေနဲ့လည်းပဲ ပြည်သူတော်လှန်ရေးကို ဆင်နွှဲတဲ့အခါ ဒါဟာ ကျွန်တော်တို့ ချင်းတစ်မျိုးသားလုံး ပူးပေါင်းပါဝင်နိုင်မဲ့ အခွင့်အရေးဖြစ်တယ်။ သူ့အတွက်ကြောင့် ကျွန်တော်တို့ ချင်းပြည်မှာရှိတဲ့ အခု CNF မှာ မပါနိုင်သေးတဲ့ အစုအဖွဲ့တွေအားလုံး ပါလာနိုင်ရင် ကျွန်တော်တို့ ဆောင်ရွက်မယ်ဆိုတာ ကျွန်တော် အလေးနဲ့ ခံယူခဲ့တယ်။ သူ့အတွက်ကြောင့် ကျွန်တော် ပွင့်ပွင့်လင်းလင်းပြောရရင် CNF ဘက်က ကျွန်တော်ပဲ ဦးဆောင်ပြီးတော့ ICNCC ဖွဲ့စည်းဖို့ ကြိုးစားခဲ့တာဖြစ်တယ်။ ဆိုတော့ သမိုင်းတွင်အောင်ပြောမယ်ဆိုရင် ICNCC လှုပ်ရှားမှု ICNC ပေါ်လာရေးကို အဓိကလုပ်ခဲ့တာ ကျွန်တော်နဲ့ Sir Isaac Khen တို့ဖြစ်ပါတယ်။ NLD က Isaac Khen Si atu ICNCC a rak dir khawhnak ah khan te biatak tein a rak zuammi CNF in amah a si i cun NLD lei in NLD Hluttaw Kuzale hlun simi Isaac Khen, Pu Isaac Khen kha si i biatak tein kanmah he ai zuammi le a re rak theimi kan si i khate khan ICNCC kha a hong chuakmi si. A fawinak kan chim si ahcun anmah amah le Isaac Khen atu ICNCC an i tel ti lo ti ICNCC a dir khawhnak ding caah biatak a rak i zuamtu minung pahnih kha ICNCC atu kha an i tel ti lo tinak si. Salai Isaac Khen le amah he biatak tein a rak cawlcangmi an si ti kha a fiang. ကျွန်တော်တို့နှစ်ယောက် တကယ်ကို ကြိုးစားခဲ့ကြတယ်။ ရိုးရိုးသားသား ကြိုးကြိုးစားစား လုပ်ခဲ့ကြတယ်။ ဆိုတော့ အဲ့လိုနဲ့ ကျွန်တော်တို့ ဟို ရွေးကောက်ခံလွှတ်တော်ကိုယ်စားလှယ်တွေနဲ့ တွေ့ဆုံပွဲလုပ်တယ်၊ သီးသန့်လုပ်တယ်၊ စုပေါင်းလုပ်တယ်၊ ပါတီတွေနဲ့လုပ်တယ်၊ ပြီးတော့ CBO CSO အများကြီးလုပ်တယ်။ အစပိုင်းက ကျွန်တော်တို့ အများကြီး အတိုက်ခံလုပ်ခဲ့တယ်။ ပွင့်ပွင့်လင်းလင်းပြောရရင် MP တွေက တိုက်ခိုက်မှုတွေခံတယ်လို့ ကျွန်တော်တို့ CNF ထဲကလည်း ကျွန်တော်ကို ပြန်တိုက်ခိုက်တဲ့လူတွေ အများကြီးရှိပါတယ်။ ဒါ ပွင့်ပွင့်လင်းလင်း ကျွန်တော်ပြောမယ်။ သို့တော့ ကျွန်တော် အဲ့လိုက ခံယူတာ ချင်းတစ်မျိုးသားလုံး သွေးစည်းညီညွတ်ရေးအတွက် ဒီကာလမှာ ကျွန်တော်တို့ မလုပ်ရင် ဘယ်တော့လုပ်မလဲ။ အဲ့အတွက် ကျွန်တော်တို့ ပူးပေါင်းဆောင်ရွက်ဖို့လိုတယ်ဆိုပြီးတော့ ကျွန်တော်တို့ တစ်ဖက်မှာ ပြည်ထောင်စုတစ်ဝန်းလုံး အတိုင်းအတာနဲ့ Federal Democracy Charter ရေးပြီးတော့ NUCC ဖွဲ့စည်းရေးကိုလည်း ကျွန်တော်တို့ကိုယ်တိုင်ပဲ ကြိုးစားခဲ့ပြီးတော့ လုပ်ခဲ့ကြတာဖြစ်တယ်။ ဒါ ကျွန်တော် ပွင့်ပွင့်လင်းလင်းပြောမယ်၊ တနိုင်ငံလုံးသိအောင် ကျွန်တော်ပြောချင်တယ်။ NUCC ပေါ်လာရေးကိုလည်း ကျွန်တော်တို့ပဲ ကြိုးစားခဲ့တယ်။ ICNCC ပေါ်လာရေးကိုလည်း ကျွန်တော်တို့ပဲ ကြိုးစားခဲ့တယ်။ တစ်ဖက်စလုံး ကျွန်တော်တို့ ကြိုးစားတယ်။ ကြိုးစားပြီးတော့ ICNCC ပေါ်လာတယ်။ NUCC လည်း ပေါ်လာတယ်။ ICNCC ပေါ်လာတဲ့ခါကျတော့ ကျွန်တော်တို့ ICNCC က 2021 April လ 9 ရက်နေ့မှာ စပြီးတော့ ဖွဲ့တာဖြစ်တယ်။ ပြီးတော့ NUG က April လ 16 ရက်နေ့မှာ ဖွဲ့စည်းတာဖြစ်တယ်။ တော့အဲ့တုန်းကကျွန်တော်နဲ့ကျွန်တော်တို့ဥက္ကဋ္ဌကိုကျွန်တော်တိုင်ပင်ကြတယ်ဆိုတော့ဥက္ကဋ္ဌကတော့ CNF နာမည်နဲ့ပဲတွားလိုက်ပါလို့ကျွန်တော်ကိုပြောခဲ့တယ်ဟိုကောင်းတော့ကောင်းပါတယ်ဒါပေမဲ့ဥက္ကဋ္ဌရဲ့ဒါပေမဲ့ကျွန်တော်တို့ဟိုပေါ့လေဟိုချင်းတမျိုးသားလုံးပူးပေါင်းဆောင်ရွက်ရေးနဲ့ညီငွေကြီးအကြီးကြီးတယ်အဲ့ဒီအတွက်တော့ကျွန်တော် ICNCC နာမည်နဲ့တွားတာပို့တင့်တော်မယ်ထင်တယ်ဆိုပြီးတော့အေးဒါဆိုရင်တော့ခင်ဗျ double mandate ရတာပေါ့ငါတို့ CNF ကတော့လုံးဝထောက်ခံပြီးပြီပြီးတော့ ICNCC ကလည်းထောက်ခံတယ်ဆိုရင် double mandate ဖြစ်တာပေါ့ကောင်းတာပေါ့လို့သူပြောခဲ့တယ်ဆိုတော့ကျွန်တော်ပြောချင်တာ ICNCC ဖြစ်ပေါ်လာရင်ကျွန်တော် ICNCC စပြီးတော့ဖွဲ့ကြရနေပြီးတော့ဟို2021 2022အားလုံးကျွန်တော်တခါမှရှိမပြတ်နိုင်မပြတ်ကွက်အောင်ကျွန်တော်ကြိုးစားတယ်ပူပေါင်းဆောင်ရွက်အောင်ကျွန်တော်ကြိုးစားတယ်နောက်ပိုင်းကျတော့ဘာဖြစ်လာတယ်လဲဆိုတော့အခွင့်အခါကြုံတုန်းကျွန်တော်ဆက်ပြောမယ်ဆိုရင်နောက်ပိုင်းကျတော့ကျွန်တော်တို့ဟိုချင်းချတာအတွက်လည်းပဲကျွန်တော်ပဲမူကြမ်းကြီးပေးခဲ့တယ် ICNCC ရဲ့ချင်းချတာပြီးတော့ဒါကိုကျွန်တော်တို့ခြေခံပြီးတော့ဆွေးနွေးမှုတွေရှင်းရှင်းတွေလုပ်ကြတယ် MP ဖက်ကရွေးကောက်ခံလွှတ်တော်ကိုယ်စားလှယ်ဖက်ကပြီးတော့နိုင်ငံရေးပါတီတွေဖက်က CBO CSO ဖက်ကဆွေးနွေးကြတယ်ဆွေးနွေးကြတယ် ICNCC နောက်ဆုံးကြတော့ အန်မီတီချင်းချချင်း ချလင်းလင်းပြောပြဿနာဘယ်ကနေ arak po piak arak ke asan arak tial mi ကျွန်တော်တို့မြေပြင်တိုက်ပွဲတွေက2022ကအရန်ကိုပြင်းထန်မြေပြင်တိုက်ပွဲတွေအရန်ပြင်းထန်တဲ့ခါကျတော့အဲ့ဒီမြေပြင်တိုက်ပွဲတွေပြင်းထန်နေတဲ့ကာလမှာကျွန်တော်တို့ ICNCC မှာပါတဲ့ sorry နော်ကျွန်တော်နည်းနည်းချောင်းဆူချင်လို့ ICNCC မှာပါတဲ့ MP တွေအနေထားနဲ့ဟိုတချို့တချို့တွေရဲ့အနေထားကို CDF တွေကတိတ်ပြီးတော့မကြည့်နဲ့ချင်ဘူးဒါပုံလင်းလင်းပြောတာနောက်ပိုင်းကျတော့ CDF တွေကနေပူတော့ပူပေါင်းဆောင်ရွက်ပြီးတော့လှုပ်လာတဲ့ CJDC ဖြစ်လာတယ်ဆိုတော့ CJDC တစ်ဖက် ICNCC တစ်ဖက်ဆိုပြီးတော့ပုံစံမျိုးနဲ့ဆွေးနွေးပွဲတွေဖြစ်လာတယ်ဆိုတော့အဲ့ဒီကာလအထိကျွန်တော်က ICNCC ဘက်ကရက်တည်တယ်ရက်တည်တယ်ဆိုတာတဲ့ ICNCC ကိုစားဆွေးနွေးတာပေါ့လေနောက်ဆုံးကြတော့2020ဟို3ပေါ့လေအဲ့ဒီကာလရောက်လာတဲ့ခါကျတော့2022အကုန်ပိုင်းကနေစပြီးတော့ဆွေးနွေးပွဲတွေက CJDC နဲ့ ICN ဆွေးနွေးပွဲလို့ဖြစ်လာတယ်အဲ့လိုဆွေးနွေးပွဲတွေဖြစ်လာရင်လည်း ICNCC ဖက်ကကျွန်တော်ကိုယ်တိုင်ပါဝင်ဖို့လေ ICNCC ဖက်ကချင်းချတာနဲ့တွားမယ်ဆိုတာကျွန်တော်တို့ propose လုပ်တယ်ဒါပေမဲ့ CJDC ဖက်ကကျွန်တော်တို့မေပင်ထိန်းချုပ်မှုတွေရှိလာပြီမေပင်အုပ်ချုပ်ရေးကိုဖော်ဆောင်ဖို့လိုလာပြီသူ့အတွေ့အကြုံချတာနဲ့မလုံလောက် constitution နဲ့တွားတဲ့တယ်ဆိုတဲ့ဟာသူတို့ပြောလာတယ်အဲ့ဒါတကယ်မှန်တယ်ဟိုချတာဆိုတာကျွန်တော်တို့မြေပြင်ထိန်းချုပ်မှုမရှိတဲ့ကာလမှာပဲကျင့်သုံးရမယ်ဥပဒေဖြစ်တယ်ဒါပေမဲ့ constitution ဆိုတာမြေပြင်ထိန်းချုပ်မှုကိုကျွန်တော်တို့တကယ်လုပ်နိုင်ပြီဒေသန္တရအုပ်ချုပ်ရေးတွေကိုဖော်ဆောင်နိုင်ပြီဆိုရင်ချတာမလုံလောက်တော့ဘူး constitution နဲ့တွားရမယ်ဆိုတော့အဲ့လိုဆွေးနွေးပွဲတွေကို charter နဲ့ constitution တွေ Hika zawn te khan a biapi ngaimi te um i a ruang cu ICNCC an dirnak ah amah kha ṭuanvo ngeitu pakhat tawlreltu pakhat a rak si bantukin ICNCC a dir hnu zong ah khan NUG ah khan CNF IO lawng si lo khan ICNCC khan kan zate lung ai rual khawhnak ding ca te ICN khan ICNCC a dir hnu ah khan ICNCC min khan NUG ah khan te khan an rak i veimi kha si an rak i talmi kha si le an ICNCC van dir i ICNCC kha CDF cheukhat nih khan an lung a tling lo i an vei khi tham pe lo mah ca khan CDF le CNA nih khan CJDC timi khan van dirh i kha tikah ICNCC le CJDC ti khan a van kal le kha tikah mah ICNCC nih khan cun Chin Charter in kan kal ko rih lai ti khan kan chuahpi dih. Asinain CJDC lei nih khan biatak tein kahdohnak an van tuah tikah an lakmi an ukmi hmunram tete hna van um cang. Mah an lakmi hmunram tete ah khan uknak kha van kalpi ding si cang tikah charter lawng khan si kho ti lo i constitution phunghrampi kha kan herh cang ee timi bia kha hung um te. Mah te khan khakha a dik ngaimi bia zong a si ti kha a van chimmi si. ဆွေးနွေးပွဲတွေဆွေးနွေးတဲ့ခါကျတော့နောက်ဆုံးကျတော့ဟို hybrid နဲ့လောက်တာတွေလုပ်ပေးမယ်တိတ်ဆင်မပြေဘူး hybrid ဆိုတာမြေပြင်မှာ in person ထိုင်တဲ့လူတွေနဲ့ online ကနေ join တဲ့လူတွေဆိုတော့ online ကနေကျွန်တော်တို့ join တဲ့လူတွေအနေနဲ့တိတ်ဆင်မပြေတော့ဘူးနောက်ဆုံးကျတော့သူတို့က Aizawl မှာလုပ်တယ်ဟိုနေဆက်မှာလုပ်တာပေါ့နော်သူတို့နောက်ပိုင်းကျတော့မြေပြင်မှာပဲသူတို့ဆွေးနွေးပွဲတွေလုပ်ရင်းလုပ်ရင်းလုပ်ရင်းနဲ့ကျွန်တော်သဘောပေါက်တာကအားလုံးသဘောတူညီချက်နဲ့ charter မလုပ်တော့ဘူး constitution လုပ်မယ် Chinland constitution အဲ့ဒါသဘောတူကြတယ် Chinland constitution ကိုအတည်ပြုတ်ပြီးလို့ရှိရင် ICNCC ရဲ့လုပ်ငန်းဆောင်ရွက်မှုအားလုံးကို Chinland Council ကလွှဲပြောင်းပြီးတော့တာဝန်ယူမယ် ICNCC ဖျက်သိမ်းမယ်ဆိုတာသူတို့အားလုံးသဘောတူတယ်ဆိုတော့အဲ့ဒါ Chinland Constitution ထဲမှာလည်းပါတယ်ဆိုတော့အဲ့ဒီမှာပါတဲ့ခေါင်းဆောင်တွေကျွန်တော်တို့အဲ့ဒီစာစာစာရေးထားတယ်ဆိုတော့စာရေးထားတဲ့အတိုင်းဒါဒေါက်တာငိုက်တာမဟုတ်ဘူးတိုင်းသူကိုယ်တိုင်စဆုံးပါတဲ့လူအဲ့ဒီတော့ကဒီဘာလဲချင်း ICNCC ကိုဖျက်သိမ်းပြီးတော့ Chinland Council မှာပဲကျွန်တော်တို့အားလုံးပူးပေါင်းပါဝင်မယ်လို့အဆူပြုတ်ခဲ့တာဖလမ်လွှတ်တော်ကိုယ်စားလှယ်ပူဟေဒွန်ဖြစ်တယ်လို့ကျွန်တော်သိပါတယ်ကျွန်တော်တော့မရှိပါဘူး Ka zawn te khan Chinland Charter lawng khan Chin Charter lawng khan kal awk ṭha ti lo i constitution kha a hau a herh cang ti kha si tikah makha an van ceih an van i ceih tikah khan a donghnak ahcun asicun Chinland Chinland constitution kan tuah lai i mah Chinland constitution kan tuah hnu ahhin cun Chinland Council ah hin kan zate in kan i tel dih lai tiah Biatung a dirhtu, bia a chuahpitu hi Falam in Hluttaw Kuzale, Hluttaw Palai Pu He Dun a si tiah meeting kip ah palh lo tein ai telmi Dr. Ngai Tam Aung nih khan a chimmi si tiah a ti. Le a fawinak kan chim si ahcun Chinland Constitution tuah Chinland Council van dirh i mah ah hmunkhat te a dirṭi dingin biatung a dirhtu hi Falam lei in Hluttaw palai Pu He Dun a si ti kha hika zawn ah khan cun a van fiang ngai. သို့တော့နောက်ပိုင်းကျတော့သူတို့တိုင်းက Chinland Council မှာပြန်မပါနိုင်တော့ဘူး။ဒါဝမ်းနည်းဖို့ကောင်းတယ်ဒါကတော့ဆိုတော့သူတို့အားလုံးသဘောတူထားတဲ့အတိုင်း Chinland Chinland Constitution ကိုတည်ပြုတ်တယ် Chinland Constitution အတည်ပြုတ်ပြီးမှကျွန်တော်တို့ Chinland Council ကိုဖွဲ့စည်းတယ် Chinland Government ကိုဖွဲ့စည်းတယ်ဆိုတော့မှန်စင်စစ်ကအဲ့ဒါမှာတော်တော်လေးဟိုမဖြစ်တဲ့မဖြစ်ထိုက်တာပေါ့ဗျာအမှန်စင်စစ်ကအားလုံးကဒီမိုကရေစီစနစ်ကိုလက်ခံမယ်ဆိုရင်တော့အဲ့ဒီဒီမိုကရေစီစနစ်အရဆိုရင်တော့ဒါဟိုအဲ့ဒီကိုကာလတုန်းက CJDC မှာပါတဲ့ CDF ဆက်စီသေးက15ဖွဲ့ကလက်ခံပြီဆိုရင်တော့ဒါဒီတိုင်းပဲကျွန်တော်တို့သွားတင်တယ်လေ ဟုတ်တယ် MP တွေထဲကလည်း majority ကလက်ခံတယ်ဆိုရင် majority ဒီတိုင်းပဲသွားတင်တယ်လေဆိုတော့ခုကကျွန်တော်တို့ကဒီမိုကရေစီလူလားတယ်ဆိုပြီးတော့ဒီမိုကရေစီ Kha lio ah khan CJDC kha hriamtlai an rak si i cun ICNCC kha Hluttaw kuzale pawl an rak si. Le khate khan Chinland Constitution van tuah Chinland Council van dirh ding ah CJDC lei in bu 18 bu 18 ah bu 15 nih an lungtling. Cu bantuk ICNCC a ummi Hluttaw kuzale tam deuh nih Chinland Council dirh i Chinland Council i tel ding khan tam deuh an lung a tling. Cucaah democracy uknak a duhmi a khelmi kan si bantukin mi tam deuh nih bia an khiahmi kha an duhnak kha rak zulh ding a si ko nain makha cheukhat an rak zulh khawh lomi kha a poi ngai ti kha a van fiantermi si. စနစ်အရာအများဆန္ဒနဲ့အဆုံးဖြတ်ပေးတာကိုကျွန်တော်တို့ပြန်ပြီးတော့လက်မခံဘဲနဲ့ခုလိုကွေးသွားတာတော့ကျွန်တော်တို့ချင်းသမိုင်းမှာအင်မတန်မှဝမ်းနည်းဖွယ်ကောင်းတော့ကျွန်တော်ကျွန်တော်ကျွန်တော်တယောက်တည်းနေနေဆိုရင်တော့တကယ်ဝမ်းနည်းတယ်။ဘာလို့ဆိုတော့ကျွန်တော်ရဲ့အမျိုးသားရေးလှုပ်ရှားမှုမှာခုနကျွန်တော်ပြောတော့အစပိုင်းကကျွန်တော်ပြောသလိုပေါ့နော်1981ခါဆိုင်ရတွင်းရင်မှုလုပ်တဲ့ကကျွန်တော်ရည်တွက်မယ်ဆိုရင်တော့ခုမျိုးသားရေးထဲမှာကျွန်တော်ပါတာ43နှစ်ရှိပြီ။ဟိုကနဲ့စီလေးလုံးကြီးတော်ပုံကလေးကပါတာဆိုရင်တော့36နှစ်ရှိပြီ။ဆိုတော့အဲ့ဒီ ကျွန်တော် သက်တမ်းကာလတစ်လျှောက်လုံးမှာ ချင်းမျိုးသားရေးနဲ့ပတ်သက်ပြီးတော့ ကျွန်တော် ဝမ်းနည်းဆုံးကတော့ Chinland Council နဲ့ ICNCC ကွဲသွားတာပဲ။ Chin miphun Chin miphun kong he rianṭuannak kip ah kai telnak kum 43 si. 88 in kan tuak si ah khan cun kum 30 le kum kum 30 le ti si i mah chungah cun mah chung vialte i ka ngaihchiat bikmi ka lungfah bikmi cu Chinland Council le ICNCC kan i ṭhen hi a si ee ti. တကယ်တကယ်စိတ်မကောင်းဘူး။ Ngaihchiat ပြီးတော့အဲ့ဒီနှုတ်ဆက်တွဲတွေကလည်းဟိုချင်း Brotherhood တို့ဘာတို့ဆိုပြီးတော့တိုက်ပွဲတွေလက်နက်ကိုင်ဟိုပြိပိခါရှင်းတိကိုကျွန်တော်ကူးပြောင်းမှလည်းအရမ်းကိုကြောက်တယ်ဆိုတော့အဲ့ဒီအတွက်ကြောင့်ဒါကတော့ကျွန်တော်အနေနဲ့ခံယူတာတော့အမြန်ဆုံးဖြေရှင်းရမယ်ငါတို့ကချင်းလူမျိုးတွေဖြစ်တယ်အုတ်ချင်းငှက်တစ္ဆာကိုခံယူထားသောချင်းလူမျိုးဖြစ်တယ်ခုလူမျိုးပေါ်မှာတစ္ဆာရှိတဲ့လူမျိုးဖြစ်တယ်အဲ့ဒီအတွက်ကြောင့်ကျွန်တော်တို့ပြန်လည်ပူးပေါင်းရေးကိုကျွန်တော်တို့ကြိုးစားရမယ်အခုကျွန်တော်တို့ရဲ့မီဇိုရမ်ဖက်ကညီကူတွေရဲ့စီစဉ်ပေးမှုနဲ့ဇိုရိုရဲ့စီစဉ်ပေးမှုနဲ့ကျွန်တော်တို့အခုနှစ်ဖက်လေကျွန်တော်တို့တွေ့ဆုံမှုတွေလုပ်တယ်ဆိုတာကျွန်တော်ကြားတယ်ဝမ်းသာတယ်ကျွန်တော်တို့အမြန်ဆုံးညီညွတ်ရေးပြန်တည်ဆောက်ရမယ်ဆိုတော့ဒီချိန်မှာကျွန်တော်တို့အနေနဲ့လေဟိုဒီလောက်တော်လှန်ရေးတွေဟိုကျွန်တော်တို့စလုပ်တုန်းကခင်ဗျားတို့ချင်းလူမျိုးတွေလုပ်တဲ့ပုံစံကတကယ်စနစ်ကျတယ်နိုင်ငံရေးအရာစုစည်းမှုလည်းအကောင်းတယ်စီရေးအရာစုစည်းမှုလည်းအကောင်းတယ်ချင်းပြည်ဟာပထမဆုံး liberated state ဖြစ်ရမယ်ဆိုပြီးတော့တကဘာလုံးကစောင့်မျှော်နေတဲ့အချိန်မှာဒီလိုအကွေးပေးဖြစ်တာတော့တကယ်စိတ်မကောင်းဘူးဆိုတော့ Khuapau dothlennak kan thawk ka te ah Chin miphun kan cawlcangh ning le kan rianṭuan ning kha a rak ṭha ngaingai, a rak i ruang ngaingai. Dothlennak hriamnam in dothlennak zong a siseh, zeidang dang zong a siseh, kan i funtom, kan tha ṭhawng i vawleipi nih Kawlram chungah hin Chinram hi a zalenmi ram a si lai tiah an kan cuanh lio ah tu bantukin kan i ṭhen cu ngaihchia tuk a si. ဒါဟိုတစ်ဖက်မှာကျွန်တော်တို့ကိုပုဂ္ဂိုလ်ရေးရပါငယ်သူတို့လာပြောနေတယ်ဆိုတာကျွန်တော်အနေနဲ့ပုဂ္ဂိုလ်ရေးကလုံးဝခိမဆိုင်ပါဘူးကျွန်တော်တို့ကဝန်ကြီးဖြစ်ချင်တော့ဒီတော်လှန်ရေးလောက်တာမဟုတ်ပါဘူးအမျိုးသားရေးအတွက်မှန်ကန်သောအမှန်တရားတွေတိုက်ပွဲဝင်တာဖြစ်တယ်ဆိုတော့ကျွန်တော်အနေနဲ့ဒီမှာထပ်ပြီးတော့ပြောချင်တာကျွန်တော်တို့တော်လှန်ရေးလုပ်တဲ့ခါမှာဖြစ်ဖြစ်နိုင်ငံရေးလုပ်တဲ့ခါမှာဖြစ်ဖြစ်အချက်၃ချက်လိုအပ်တယ် อืม နံပါတ်1ကယူသားမှုရှိဖို့လိုတယ်ယူယူသားသားကျူးစာကျူးကျူးစာဟာလုပ်တဲ့တယ်နံပါတ်2ကမှန်ကန်ဖို့လိုတယ်နံပါတ်3ကတွတ်တွတ်လက်လက်နဲ့လှုပ်တင်လှုပ်ထိုက်သောအလုပ်တစ်ခုကို Ramkhel kan tuah tikah dothlennak kan tuah tikah zulh dingmi zulh dingmi thil a biapi bikmi pathum kan ngei. Cu pakhatnak cu pakhatnak ah yuta hmuh lungthiang tein lungthiang tein rianṭuan ding. Pahnihnak ah dik dik tein rianṭuan ding. Pathumnak ah thatho tein rianrang tein rianṭuan ding. Tuah ding ummi kha rianrang tein thatho tein tuah thluahmah ding. Mah pathum cu kan zulh khawh hrim hau ti. လှုပ်တင်လှုပ်ထိုက်သောချိန်ကာလမှာအပြီးစီးဆောင်ရွက်ဖို့လိုတယ်ဒီသုံးချက်ကတော်လှန်ရေးသမားတိုင်းရလိုက်နိုင်ရတင်တဲ့ချက်ဖြစ်တယ်လို့ကျွန်တော်မြင်တယ်ဆိုတော့ခုနှစ်ဖက်စလုံးမှာသူတို့ပြောနေတာရှူနေတဲ့ဟာတွေကျွန်တော်နားထောင်ကြည့်လိုက်တဲ့ခါကျတော့ကျွန်တော်တို့မှာချင်းလူမျိုးဟာဒီနေ့ဒီချိန်မှာယူသားမှုတကယ်ရှိပြီလားရှိသေးရဲ့လားအမှန်တရားပေါ်မှာတကယ်ရပ်တည်ကြသလားဆိုတော့ကျွန်တော်တို့ခရိယန်ကျွန်တော်တို့အများစုကခရိယန်တွေပဲကျွန်တော်တို့ကျမ်းစာမှာကောင်းကောင်းမွန်မွန်ဖော်ပြထားတယ်အမှန်တရားကတင်တို့ကိုလွတ်မြောက်စေလိမ့်မယ်တဲ့ကျွန်တော်တို့အမှန်တရားပေါ်မှာမရပ်တည်ဘဲနဲ့မဟုတ်မမှန်ဘဲနဲ့ကျွန်တော်တို့ဝါဒတွေဖြန့်မဟုတ်မမှန်ဘဲနဲ့လုပ်မယ်ဆိုရင်မဟုတ်မမှန်တဲ့အလုပ်တွေကကျွန်တော်တို့ကိုကြက်ဆုံးခြင်းကိုပို့လိမ့်မယ်သို့တော့ကျွန်တော်တို့အားလုံးကအမှန်တရားပေါ်မှာတကယ်ရပ်တည်မယ်ဆိုရင် အဲ့ဒီအမှန်တရားကပဲကျွန်တော်တို့ကိုလွတ်မြောက်စေလိမ့်မယ် Khrihfa kan si i tam deuh Khrihfa kan si i Baibal na kan cawnpiak. Biatak cu nan theih lai, biatak an luatter hna lai ti. Atu tiang kan cawlcangh ning khatlei khatlei biachim holhrel ning kan zoh tikah dinfelnak taktak teh um maw? Cun dik tein teh rianṭuan rianṭuan a si maw ti kha a biapi ngaingai te. Cucaah cun hika ah hin a dikmi cungah fek tein kan dir ko si ah khan cun kan caah ṭhatnak um lai. Kan hlawhtling lai. Amah belte a dikmi si loin khatlei khatlei a dik lo ning in i puhnak, sual i phawtnak, i mawhchiatnak lawng kan kal si ahcun zeitik hmanh ah kan miphun hlawhtling lai lo, teinak kan hmu lai lo. ပြီးတော့ကျွန်တော်တို့အနေနဲ့အခုຫນွေဦးတော်လှန်ရေးမှာဖြစ်ဖြစ်ကျွန်တော်တို့တော်လှန်ရေးမှာဖြစ်ဖြစ်တကယ်လှုပ်တဲ့လှုပ်ထိုက်တဲ့အလုပ်လှုပ်တဲ့လှုပ်ထိုက်တဲ့ချိန်မှာကျွန်တော်လှုပ်ဖို့လိုတယ်ဆိုတော့အဲ့ဒီအတွက်ကျွန်တော်နှစ်ဖက်စလုံးကိုကျွန်တော်ပြောချင်တယ်အားလုံးကိုကျွန်တော်ပြောချင်တယ်ကျွန်တော်တို့ချင်းလူမျိုးတွေညီညွတ်ဖို့လိုတယ်တကယ်ညီညွတ်တဲ့ကာလမှာကျွန်တော်တို့အကြောင်းအမျိုးမျိုး Kan i lungrual hau. Atu lungrual a herh မညီမ lio ညွတ် caan အောင် si. လုပ်တဲ့အလုပ် Kan i lungrual ဆက် hau. ပြီးတော့မလုပ်ကြပါနဲ့ပလက်ဝချင်းပြည်ဖြစ်တယ်ချင်းလူမျိုးတွေပိုင်နေဖြစ်တယ်ချင်းပြည်ထဲမှာပဲရှိရမယ်ပလက်ဝရဲ့အုပ်ချုပ်ရေးပလက်ဝရဲ့နိုင်ငံရေးပလက်ဝရဲ့လူမှုရေးပလက်ဝရဲ့စီးပွားရေးအဲ့ဒီအားလုံးကချင်းလူမျိုးတွေလက်ထဲမှာပဲရှိရမယ်ကျွန်တော်လုပ်ပြီးပြောပြရစီ Sima ka khah donghnak van chimmi kha si i Palewa kongkau ah a van halmi kha si le tawifiang ten van leh. Palewa cu Chinram si i Chin miphun ta si ko. Uknak, hruainak, a zeizong vialte Chin miphun kut ah um ding si tiah tawifiang te a leh i mah nih khan cun sullam tampi a va ngei le zei bantuk in dah kan pale nih an duh zei bantuk an i timh timi khi cu a van fiang ngai ko tiah ka ruah. Okay, tutan Dr. Lian Hmung Sakhong biachimmi cu a harnak zawn tete kha kan van leh pah i kan van leh lomi zong Kawl holh a theimi nih cun fiang tein nan van hmuh ko lai. Tlamtling tein a biachim ngaih duhmi nih VOC phaisa khan va kal uh law tlamtling tein ngaih khawh si. Tuta van chimmi zong kha an ṭha ngaingai i kha bantukin ram le miphun dawtnak taktak a ngeimi pengtlang pakhat ca lawng si loin Chin National huap in siseh cun Kawlram pumpi huap zong siseh rian a ṭuan khotu le bochan mi pakhat kan pa a si. Amah bantuk kan neih kha kan miphun hmaihngal kan miphun ca zongah thluachuahnak pakhat a si. A saduhthahnak tling sehlaw kan ram kan miphun zong i rualremnak i lungrualnak um chinchin hram seh. A rauh hlan ah federal democracy uknak ram kan phak khawhnak tiang Pathian nih lam kan hruai hram ko seh ti kha a donghnak te ah van chim ta ka duhmi si. A va lehmi vialte kha nan lung a tlin le tlin lo nan hmuhning nan ruahning comment ah khan van ṭial cio te hram u ti kha zaangfah kan nawl hna cun kan YouTube channel te hi mipi nih na kan dawtnak kan zaangfah i subscriber zong kan karh ngaingai. Subscribe a tuah rih lomi kan hawile tampi nan um rih ti kha kan theih. Cucaah subscribe a tuah rih lomi kan hawile zong nih khan kan YouTube channel te kha subscribe nan rak kan tuahpiak cio nak dingah sawm kan duh ko hna. Nan dihlak cungah kan lawm. Video dang ah kan i tong ṭhan hna lai.